ܕܪܣܐ ܕܐܕܝܘܡ ܝܘܡܐ ܕܫܒܬܐ، 9 ܒܝܪܚܐ ܕ1، 2021. ܡܠܦܬܐ ܕܠܫܢܐ ܕܝܡܐ. ܐܒܗ̈ܬܐ. ܐܫܬܐ. ܐܠܗܐ ܒܩܪܝܐ ܠܐܒܪܗܡ. ܐܠܗܐ ܒܩܪܝܐ ܠܐܒܪܗܡ. ܐܒܪܗܡ ܚܕ ܪܥܝܐ ܝܗܘܐ، ܘܐܠܗܐ ܗܘܡܙܡ ܠܗ ܥܡܗ ܘܐܡܝܪܗ ܐܠܗ: ܩܘ ܫܒܘܩ ܠܐܪܥܐ ܕܝܠܝܕܘܬܘܟ ܘܚܙܡܢܘܟ ܘܒܢܝ̈ ܒܝܬܘܟ، ܘܥܒܘܪ ܠܐܪܥܐ ܕܡܚܙܢܐ ܐܠܘܟ. ܒܬ ܡܙܝܕܢܘܟ ܘܥܒܕܢܘܟ ܚܕ ܥܡܐ ܓܘܪܐ، ܘܒܬ ܒܪܟܢܘܟ ܘܥܒܕܢܘܟ ܚܕ ܐܢܫܐ ܝܕܝܥܐ. ܗܠ ܐܟܐ ܩܐ ܐܕܝܘܡ ܒܣܐ. ܕܐܟܝ ܗܡܫܐ ܕܝܡܪܢ ܠܘܟܘܢ، ܕܪܣܝܟܘܢ ܕܝܘܡܐ ܕܥܪܘܒܬܐ، ܟܬܒܝܬܘܢ ܠܗ ܝܘܡܐ ܕܥܪܘܒܬܐ ܗܠ ܣܥܬ 9، 10 ܒܠܝܠܐ. ܝܥܢܝ ܡܕܝܐ ܘܗܠ ܥܕܢܐ. ܕܪܣܐ ܕܝܘܡܐ ܕܫܒܬܐ ܡܕܝܐ ܗܠ ܣܥܬ 9، 10، ܦܪܩܝܬܘܢ ܡܢܗ ܘܟܬܒܝܬܘܢ ܠܗ، ܡܫܕܪܝܬܘܢ ܠܗ ܘܩܪܝܬܘܢ ܠܗ. ܒܣܝܡܐ ܪܒܐ. ܗܠ ܝܘܡܐ ܕܥܪܘܒܬܐ ܕܝܠܗ ܒܐܬܝܐ ܒܚܝܠܐ ܕܐܠܗܐ، ܩܕ ܟܡܠܚ ܕܪܣܐ ܐܚܪܢܐ.